ສະບາຍດີ ສະຫວັດດີຄັບຜົມ Hello everyone. I'm here at the entrance of the Mercer Botanic Garden in Houston, Texas. Yeah, the weather is like windy and sunny. That's why I came out to do the clip today. ສະບາຍດີພີ່ນ້ອງເນາະ ຂ້າພະເຈົ້າກໍຢູ່ທາງເຂົ້າສວນສາທາລະນະ ເຂົາເຈົ້າເອີ້ນວ່າ Mercer Botanic Garden ທີ່ວ່າເປັນສວນພືດສາດເນາະ ເປັນສວນພືດສາດທີ່ຢູ່ໃນເມືອງ Houston ລັດ Texas ນີ້ລະ ກະບໍ່ໄກຈາກບ້ານຂ້າພະເຈົ້າປານໃດ ກະປະມານ 10 ນາທີເນາະ ກະບໍ່ໄດ້ອອກມາດົນແລ້ວ ກະຫຼາຍປີແລ້ວລະ ກະເລີຍອອກມາເບິ່ງ. ດຽວນີ້ເພິ່ນກະເປັນລະດູຮ້ອນແດ່ ເຂົາເຈົ້າກະກຳລັງຈະປູກດອກໄມ້ຕ່າງໆເນາະ ເພາະເພິ່ນວ່າເປັນສວນພືດສາດນະ. ຄັບຜົມ ຜົມຢູ່ທີ່ທາງເຂົ້າຂອງ Mercer Botanic Garden ນະ ກໍເປັນສວນດອກໄມ້ ເປັນສວນພືດສາດນະ ກໍບໍ່ໄດ້ມາຫຼາຍປີແລ້ວ ປະມານ 3-4 ປີແລ້ວ ກໍວັນນີ້ອາກາດກໍດີ ກໍໄມ່ຮ້ອນຈັດ ກໍມີລົມນະ ກໍເລີຍອອກມາທຳ ເພາະແຕ່ລະວັນຈະມີຝົນຕົກ ຜົມກໍເລີຍໄມ່ໄດ້ອອກມານະ ຈະພາເຂົ້າໄປທາງໃນກັນນະ ກະເຂົ້າໄປທາງໃນກັນເນາະພີ່ນ້ອງເນາະ. ກະເຂົາເຈົ້າກໍມີທາງເຂົ້າ ແລ້ວກະສວນນີ້ເຂົາເຈົ້າຊິເປີດແຕ່ 8 ໂມງເຊົ້າຫາ 7 ໂມງແລງ. Yeah, on this park, this garden, they will open like 8 o'clock in the morning until 7 o'clock in the afternoon. Yeah. It's free though. You don't have to pay for anything. Yeah. Except you want to buy the gift. ກໍບໍ່ໄດ້ເສຍເງິນຫຍັງດອກພີ່ນ້ອງເນາະ ກໍເຂົ້າມາຍ່າງຫຼິ້ນເນາະ ມາພັກຜ່ອນ. ອັນນີ້ກໍຊິເປັນຫ້ອງການເຂົາເຈົ້າເນາະ ຫ້ອງການເຈົ້າຫຼັກສີ່ ແຕ່ວ່າຂ້າພະເຈົ້າກໍມາເຫັນ ເຂົາເຈົ້າກໍມີການພັດທະນາຂຶ້ນເນາະ. ຕົວຢ່າງຄືບ່ອນຈອດລົດ ແລ້ວກະທາງເທິງເຂົາເຈົ້າກໍມີຖະໜົນໃໝ່ເນາະ ຖະໜົນໃໝ່. ກະທ່ານເຫັນຢູ່ ຊິແມ່ນທຸງລັດເທັກຊັສເນາະ ກັບທຸງສະຫະລັດອາເມລິກາ ເພາະວ່າແຕ່ລະລັດຂອງປະເທດສະຫະລັດອາເມລິການີ້ຈະມີທຸງຂອງປະຈຳລັດຕົວເອງເນາະ. ກະລັດເທັກຊັສນີ້ກະມີພື້ນທີ່ກວ້າງຂວາງເນາະ ກະທ່ານກະເຫັນຢູ່ແມັບໄດ້. ແລ້ວຄົນລາວເຮົາກໍຊິຢູ່ປະມານ 200,000 ກວ່າຄົນ ຢູ່ໃນປະເທດສະຫະລັດອາເມລິກາເນາະ ກໍຢູ່ໄປທົ່ວລັດ ເກືອບທຸກໆລັດພຸ້ນລະ. ຕາມ Google ບອກວ່າປະມານ 250,000 260,000 ຄົນ ສຳລັບຄົນລາວເຮົາ ແຕ່ວ່າກໍມີສັນຊາດເບິດຫັ້ນລະ. ແຕ່ວ່າຢູ່ລັດເທັກຊັສນີ້ກໍຫຼາຍ ຄົນມື້ນີ້ກໍຫຼາຍເຕີບ ເພາະວ່າເຫັນລົດເນາະ ເຂົາເຈົ້າກໍມາທ່ຽວຄືຂ້າພະເຈົ້ານີ້ລະ ກັບພວກກິນເບ້ຍບຳນານເນາະ ເຂົາເຈົ້າກໍຊິມາ ຜູ້ໃດພັກຜ່ອນ ເຂົາເຈົ້າກໍຊິມາ ຫຼິ້ນຄືຂ້າພະເຈົ້ານີ້ລະເນາະ. ເຂົາເຈົ້າກໍມີກ້ອງວົງຈອນປິດໄດ້ເດີ. ຢູ່ທາງນອກກໍຈະຫຼຽວເຫັນກ້ອງວົງຈອນປິດເນາະ. ທ່ານຊິມາໂລເລບໍ່ໄດ້ ເພາະວ່າເຂົາເຈົ້າກໍເຮັດກ້ອງວົງຈອນປິດນີ້ໃສ່ບ່ອນຈອດລົດເນາະ ເພື່ອໃຫ້ຜູ້ມາຊົມໄດ້ມີຄວາມປອດໄພ ຊັບສິນຢູ່ໃນລົດເນາະ. ອັນນີ້ກໍເລີ່ມຕົ້ນຈາກເພິ່ນປູກດອກໄມ້ໃໝ່ເນາະ. ເຂົາເຈົ້າເອີ້ນ candlestick ເຊັ່ນນະ ດອກໄມ້ຕົວນີ້ເນາະ. ແຕ່ວ່າຂ້າພະເຈົ້າແປເປັນພາສາລາວບໍ່ໄດ້ເດີພີ່ນ້ອງເດີ ອ່ານຕາມປ້າຍເນາະ. ອັນເດ ເພິ່ນບອກເດ້ Please exit parking lot before 7 PM ຢ່າ ແຕ່ວ່າພາກນີ້ເຂົາເຈົ້າປິດ 7 ໂມງ ແຕ່ວ່າທ່ານຕ້ອງອອກຈາກສະຖານທີ່ນີ້ກ່ອນ 7 ໂມງເນາະ. ປະມານນີ້. ເຂົາເຈົ້າກໍເລີ່ມປູກດອກໄມ້ມາແລ້ວ ເພາະວ່າຍາມຮ້ອນ. ເພາະວ່າຍາມໜາວນີ້ດອກໄມ້ກໍຊິຕາຍເດີພີ່ນ້ອງເດີ. ລາງດອກໄມ້ຕາຍ ເຂົາເຈົ້າກໍຕ້ອງໄດ້ປູກໃໝ່ເນາະ. ແລ້ວເຂົາເຈົ້າກໍມີສຽງເພງ ມີສຽງເພງຢູ່ໃນສວນເນາະ. ໄອ້ດອກຫຍັງບໍ່ໄດ້ ເພິ່ນເອີ້ນ locust ຢ່າ locust ຊື່ຂອງດອກໄມ້ນະ ຜົມໄມ່ສາມາດທີ່ຈະແປເປັນພາສາລາວ ຫຼື ພາສາໄທໄດ້ນະຄັບ. ແປບໍ່ໄດ້ເດີພີ່ນ້ອງເດີ. ອັນນີ້ກໍເປັນອັນ Visitor Center ເຂົາເຈົ້າເນາະ ຕົວນີ້ເນາະ. ແຕ່ວ່າເປັນ ຖ້າທ່ານຕ້ອງການຫຍັງເນາະ ກໍ Visitor Center ທ່ານຢາກຮູ້ຫຍັງກໍເຂົ້າໄປຖາມເພິ່ນໄດ້ເນາະ. ອັນນີ້ເພິ່ນກໍຂຽນໃສ່ນີ້ Bird of Paradise ດອກໄມ້ຊື່ເນາະ. ນີ້ກໍມີແຖວມານີ້ Lawrence ນີ້ Mercer ນີ້ເພິ່ນເນາະ ເປັນທີ່ວ່າສ້າງສວນນີ້ຂຶ້ນມາ ຄັນຕາມປະຫວັດແລ້ວນະ. ລາວເກີດ 1902 ລາວຕາຍ ລາວເສຍຊີວິດໄປປີ 2000 ເນາະ ກໍແປວ່າລາວມີອາຍຸ 98 ປີ. ວ້າວ She's 98 years old. Look at that. Thelma Lorraine Mercer. Yeah, that's why this garden is a Mercer. Yeah. Her last name. Yeah. ຄົນຄົນນີ້ກໍອາຍຸ 98 ປີນະ ທີ່ເລີ່ມຕົ້ນເປັນສວນນີ້ນະ. ສະນັ້ນ Mercer is ນາມສະກຸນຂອງເຂົານະ. ເຂົາເອີ້ນ Mercer Botanic Garden. Yeah. A visionary naturalist and innovative horticulturalist Thelma Mercer and her husband, yeah, Charles create a charming and unique garden sanctuary on the original 14.5 acre property that would become Mercer Arbon Botanic Garden on January 1974. January, in this place of beauty and learning that's by all who enter this gate. ໂອເຄ ແປວ່າລາວກັບຜົວລາວນີ້ກໍໄດ້ສ້າງນີ້ຂຶ້ນມາເນາະ ທີ່ມີພື້ນທີ່ຢູ່ 14.5 ເອເກີເນາະ. ລາວເປັນ property ທີ່ວ່າໄດ້ເປີດມາແຕ່ 1974 ເນາະ ກໍຈົນເທົ່າທຸກວັນນີ້ ລາວກໍໄດ້ 98 ປີ ຈຶ່ງເສຍຊີວິດເນາະ. ວ້າວ ບໍ່ໜ້າເຊື່ອ ບໍ່ໜ້າເຊື່ອເນາະ. ມາຍ່າງລອບໆກັນພີ່ນ້ອງ. ນີ້ເຂົາເຈົ້າກຳລັງປູກກົກໄມ້ໃໝ່ເນາະ. ດອກໄມ້ນີ້ຊິມີຫຼາຍຊະນິດ. ອັນນີ້ທາງໜ້າມີຫຼາຍຊະນິດເນາະ. ອັນນີ້ທາງໜ້າທາງຫ້ອງການເພິ່ນເນາະ. ກໍ ຊິມີບ່ອນພັກເຊົາ ກະຊິມີຕັ່ງທ່ານນັ່ງ ກ້ອງ ກົກໄມ້ບໍເນາະ ປະມານນີ້. ເວົ້າລະ ທ່ານບໍ່ໄດ້ເສຍເງິນຈັກກີບເນາະ ທ່ານກໍເຂົ້າມາພັກຜ່ອນ ເຂົາເຈົ້າກໍມີກິບຊັອບເນາະ ເຄບກາເດເນຍ ຊື້ດອກໄມ້ ບັດຈະອ່ານບໍ່ໄດ້ທຸກອັນ ອ່ານໄປກໍບໍ່ເຂົ້າໃຈວ່າແປຫຍັງເນາະ. ຕົວນີ້ກໍຊື່ວ່າເອສເປຣັນຊາ ແຮມມິງເບີດ ປະມານນີ້ເນາະ. ຂ້າພະເຈົ້າກໍມາແຕ່ 4 ປີຫຼັງນີ້ລະ ເພາະວ່າປີນີ້ກໍປີ 2025 ເນາະ ແຕ່ໄປຢາມບ້ານແຕ່ປີ 2022 ກໍບໍ່ເຄີຍມາຈັກເທື່ອ ກໍມີແຕ່ທ່ຽວໄປທ່ຽວມາລາວແຕ່ປີ 2022 ຈົນຮອດ 2024 ເນາະ ກັບໄປລະຫວ່າງປະເທດລາວກັບປະເທດອາເມລິກາເນາະ ກໍກັບໄປກັບມາຈົນກັບມາຫວ່າງປີ 2024 ເດືອນ 2 ເນາະ ປີ 2025 ເດືອນ 2 ກັບປີນີ້ ຂໍໂທດ ກໍກັບມາໄດ້ປະມານ 2 ເດືອນປາຍແລ້ວເນາະ ປະມານນີ້. ອັນນີ້ເຂົ້າເປັນຕົ້ນເດືອນ 5 ເນາະ. ກະທ້າຍເດືອນ 5 ນີ້ແປວ່າ ດຽວນີ້ກະທ້າຍເດືອນ 5 ກະແມ່ນວ່າໄດ້ 3 ເດືອນ ດຽວນີ້ໄດ້ 2 ເດືອນປາຍເນາະ. ກັບມາແຕ່ລາວໄດ້ 2 ເດືອນປາຍ ກໍປະມານນີ້. ເຈົ້າມີສຽງເພງ ນີ້ກໍຫ້ອງການເພິ່ນເນາະ Mercer Visitor Center. They open at 8, we close like 5 o'clock. Hello. ກະເຂົ້າໄປເບິ່ງໃນກັນໜ້ອຍໜຶ່ງເນາະພີ່ນ້ອງເນາະ. ອັນນີ້ກະທາງໃນເຂົາເຈົ້າເປັນອອບຟິດ. ເຈົ້າກໍຊິມີເນາະ ຈໍທີວີທີ່ວ່າເບິ່ງທົ່ວສວນນີ້ເນາະ. Hello. Very nice place. ອັນນີ້ກໍເປັນ Visitor Center ທ່ານມີຫຍັງທ່ານກໍເຂົ້າມາຖາມໄດ້ເນາະ. Mercer Botanic Garden ເດີ Visitor Center. Tom S. Ramsey, PE Commissioner. ໂອເຄ. ກໍປະມານນີ້ເນາະພີ່ນ້ອງເນາະ. Hi. Excuse me. Where's the library? ກໍອອກມານອກກັນແລ້ວເນາະ ກໍໄດ້ໄປຖາມເຂົາເຈົ້າໜ້ອຍໜຶ່ງ ແຕ່ວ່າບໍ່ໄດ້ມານີ້ 4 ປີແລ້ວ. ທຸກສິ່ງທຸກຢ່າງກໍປ່ຽນແປງແລ້ວວ່າເນາະ. She said yes. So anything a change. Yeah. ລາວກໍບອກຍ່າງເບິ່ງເລີຍເດີ ປ່ຽນແປງຫຼາຍແລ້ວ. ກໍເປັນສວນດອກໄມ້ນີ້ລະພີ່ນ້ອງເນາະ. ກໍເພິ່ນເລີ່ມປູກດອກໄມ້ແລ້ວ ກໍຫຼາຍໆຊະນິດເນາະ. ເພິ່ນກໍຈະມີປະກາດນັ້ນປະກາດນີ້ຫັ້ນລະ. Yeah. ຕົວນີ້ເຂົາເອີ້ນ Mexican Giant Cigar Plant. ວ້າວ ຕົ້ນໄມ້ຂອງປະເທດເມັກຊິໂກເນາະ. ປະມານນີ້ ກະ ເຂົາເອີ້ນດອກຕົວນັ້ນເນາະ ດອກທີ່ວ່າສ່ວນຫຼາຍກໍເອົາມາແຕ່ເອເຊຍພຸ້ນລະເນາະ. ຕົວນັ້ນດອກເອົາມາແຕ່ເອເຊຍ. ຜູ້ໃດຮູ້ຊື່ກໍບອກໃຫ້ຂ້າພະເຈົ້າຮູ້ເດີພີ່ນ້ອງເດີ ດອກນັ້ນເດີ. ຂ້າພະເຈົ້າກໍບໍ່ຮູ້ເນາະ ດອກນີ້. ອັນນີ້ມາແຕ່ເອເຊຍເນາະ ຢູ່ບ້ານເຮົາຫຼາຍ. ສ່ວນຫຼາຍເຂົາເຈົ້າເອີ້ນວ່າສວນພືດສາດເນາະ ແປວ່ານານາຊະນິດເນາະ ນານາຊະນິດເລີຍ ກໍປະມານນີ້. ກໍສ່ວນຫຼາຍກໍເອເຊຍກໍຫຼາຍເນາະ ມາແຕ່ເອເຊຍກໍຫຼາຍ. ດອກເບິ່ງນີ້ນີ້ ຂ້າພະເຈົ້າເຄີຍປູກ ງາມດີເນາະ ເຄີຍປູກງາມດີ. ກະຄັນທ່ານຮັກສາໄວ້ກະຊິບໍ່ຕາຍ ດອກນ້ອຍໆນີ້ເນາະ. ໝາຍຄວາມວ່າຍາມໜາວແລ້ວເອົາເຂົ້າຮົ່ມເນາະ ບໍ່ໃຫ້ຖືກໝອກຖືກນັ້ນ ແລ້ວກະບໍ່ຕາຍ. ແລ້ວກະດອກນີ້ກະມັກແດດ ມັກແດດດີເນາະ ປະມານນັ້ນ ມັກແດດດີ. ກໍຄືວ່າຫຼາຍສິ່ງຫຼາຍຢ່າງກໍໄດ້ປ່ຽນແປງໄປ. ດອກນີ້ກໍແມ່ນ ຖ້າຊິເວົ້າແລ້ວກໍ ດອກນີ້ຖ້າຊິເວົ້າແລ້ວກໍ ຂ້າພະເຈົ້າກໍເຫັນຢູ່ແຖວເອເຊຍກໍຫຼາຍເນາະ. ແຕ່ວ່າດອກຂ້າງກາງນີ້ເພິ່ນວ່າເປັນດອກຂອງ Giant Mexican ເນາະ ຂອງເປັນມາຈາກປະເທດເມັກຊິໂກ ວ່າຊະໄປ. ເພາະວ່າແຕ່ລະດອກໄມ້ເຂົາເຈົ້າກໍມີຊື່. ນີ້ບັກເຜັດກໍເປັນດອກໄມ້ພີ່ນ້ອງເອີຍ. ເຫັນບໍ່ນີ້ ບັກເຜັດກໍເປັນດອກໄມ້. ເຂົາເອີ້ນ chili pepper. ຢ່າ ໄມ່ໜ້າເຊື່ອນະ ເອົາພິກນະມາປູກເປັນດອກໄມ້ນະ. ວ້າວ ໄມ່ໜ້າເຊື່ອນະ. ໜ້າຮຽນນຳເຂົານະ ເອົາພິກມາປູກເປັນສວນດອກໄມ້ນະ. ກໍປະມານນີ້ເນາະເພິ່ນເນາະ ເພິ່ນກໍມີບ່ອນນັ່ງຫຼິ້ນ ມີບ່ອນນັ່ງຫຼິ້ນ. ປະມານນີ້ ກໍມີທາງຍ່າງເນາະ ກໍມີທາງຍ່າງ. ຕົ້ນໄມ້ນີ້ກໍ ຕາມຂ້າພະເຈົ້າສັງເກດນີ້ກໍຫາຍສາບສູນໄປນຳ ເພາະວ່າກໍສູງຫຼາຍແລ້ວເນາະ. ສະຕໍມມາເມື່ອກີ້ນີ້ກໍເພພັງລົງຫຼາຍເຕີບເນາະ ປະມານນີ້. ທີ່ລະບ້ານເຂົາເຈົ້ານະກໍຮັກສາໄວ້ ມີຫຍັງນີ້ Chinese coffee tree ໂອເຄ ກາເຟຈີນ ຕົ້ນນີ້ເນາະ Chinese coffee tree ຕົ້ນກາເຟຂອງຈີນວ່າຊັ້ນເດ້ເນາະ ຕົ້ນໄມ້ກາເຟຂອງຈີນ. ໂອເຄ ປະມານນີ້. ພໍ້ຕົວໃດກໍຊິອ່ານໃຫ້ຟັງພີ່ນ້ອງເດີ. Japanese flowering apricot ນີ້ລະ ອັນນີ້ກໍຕົ້ນມາຈາກຍີ່ປຸ່ນ. ເຫັນບໍ່ ຄືຂ້າພະເຈົ້າ ເຂົາເອີ້ນວ່າເປັນສວນພຶກສາເນາະ ກໍຊິມີຫຼາຍ ມາຫຼາຍປະເທດມາເນາະ. ວ້າວ ນີ້ ປີນີ້ເຂົາເຈົ້າມີຫ້ອງນ້ຳໃຫ້ໃຊ້ທາງນອກ. ໂອເຄ Yeah, see, a lot of things change. Now they have the restroom for everybody. Yeah, before they have the restroom in the center. Now they have outside. Yeah, convenient for everybody. ອັນນີ້ກໍເປັນເຮືອນທີ່ວ່າເຂົາເຈົ້າພັກເນາະ ກໍເຮືອນຄົນງານຫັ້ນລະ. ເປັນເຮືອນຄົນງານທີ່ເຂົາເຈົ້າພັກພາອາໄສເນາະ ກໍປະມານນີ້. ໂອ້ ປີນີ້ເຂົາເຈົ້າມີລົດພາເລາະ ເຈົ້າມີ golf cart ພາເລາະ. Wow, I didn't know that. ແຕ່ລະປີນີ້ເຂົາເຈົ້າກະບໍ່ມີ ພີ່ນ້ອງເອີຍ ບໍ່ມີ ບໍ່ມີ ຄືຂ້າພະເຈົ້າມາ 4 ປີຫຼັງເນາະ ເຂົາເຈົ້າບໍ່ມີລົດພາທ່ຽວ. ນີ້ເຂົາເຈົ້າມີລົດພາທ່ຽວ. ວ້າວ ສຳລັບຜູ້ເຖົ້າເນາະ. Formal Garden ຍັງໄປບໍ່ເຖິງເທື່ອ ກະຊິພາພີ່ນ້ອງຍ່າງອ້ອມນີ້ລະເນາະ. ກະເຫື່ອອອກໜຶ່ງແລ້ວ ກະເຫື່ອອອກໜຶ່ງແລ້ວ. Cast iron plant. Wow. Can remember every name. Can remember every name. ກວ້າງພີ່ນ້ອງ ກວ້າງ. ກົກດອກຈຳປາເນາະ ສັນຍະລັກຂອງລາວເນາະ. That's ຈຳປາ flower. That's a Lao symbol. ກະທ່ານຊິໄດ້ຍິນຫຼາຍໆ ໄລຍະປີໃໝ່ຢູ່ປະເທດສະຫະລັດອາເມລິກາເນາະ ແຕ່ລະລັດ ແຕ່ລະລັດເຂົາເຈົ້າຊິເອົາເພງ ໂອ້ ດອກຈຳປານີ້ໄປຮ້ອງ ແລ້ວກະເດັກນ້ອຍກະຟ້ອນເນາະ. ດຽວນີ້ສົນໃຈ ສົນໃຈກັບເພງນີ້ຫຼາຍ. ເພງດອກ ໂອ້ ດວງຈຳປານີ້ກະບໍ່ແມ່ນວ່າມີແຕ່ປະເທດລາວເອົາມາຮ້ອງ ດຽວນີ້ໄປປະເທດຈີນກໍເອົາໄປຮ້ອງເນາະ ຫຼາຍໆຄົນກໍ cover ແຖວປະເທດໄທເພິ່ນກໍໄປ cover ເນາະ. ຫຼາຍໆໝ່ອງເພິ່ນເອົາໄປ cover ເດີພີ່ນ້ອງເດີ ຫຼາຍໆໝ່ອງ ຈະມີຄົນຮັກສາຕະຫຼອດເນາະ ເອົາມາປູກຕະຫຼອດ. ອັນນີ້ກໍມີກົກກ້ວຍກັບ banana tree ດອກຈຳປາ yeah ປະມານນີ້. ກົກນີ້ຄືກົກ ເປັນກົກມັນຕົ້ນນີ້ລະພີ່ນ້ອງເນາະ ກົກມັນຕົ້ນນີ້ລະ. Red seal cotton tree. ໂອເຄ ອ່ານໄປຊັ້ນລະພີ່ນ້ອງ ຫາກບໍ່ຮູ້ວ່າແມ່ນຫຍັງເນາະ. Yeah ຊິມາແປເປັນພາສາລາວ ພາສາໄທນີ້ກໍຍາກຢູ່ເນາະ. ພຸ້ນ ຕົວນີ້ແຮງຫຼາຍ ຊື່ນະ ຊື່ແຮງຫຼາຍແຖວນີ້ເນາະ. ໂອ້ ຕົວນີ້ແປກປະຫຼາດ ແປກປະຫຼາດດອກນີ້ ເຂົາເອີ້ນ Bengal Tiger Canina Lily. ໂອເຄ Bengal Tiger ສົມພໍອັນລາຍຄືເນາະ. ລາຍຄື Bengal ແດ່ ຄື Tiger ແດ່ເນາະ ເຂົາເຈົ້າເອີ້ນ. ເພາະວ່າສ່ວນຫຼາຍຍາມໜາວນີ້ ກໍກ້ວຍນີ້ກໍຕາຍຄືກັນເນາະ. ແຕ່ວ່າກໍກ້ວຍນີ້ເບິ່ງແລ້ວບໍ່ແມ່ນມາຈາກລາວ ກໍກ້ວຍນີ້ຄືຊິມາແຕ່ອາຟຣິກາເນາະ ບໍ່ໄດ້ມາຈາກເອເຊຍ. ເຫັນບໍ່ ທ່ານຊິເຫັນຮູບແບບອາຟຣິກາເນາະ. ອັນນີ້ແບບອາຟຣິກາ symbol. Yeah. ງາມ. ເຈົ້າກໍຊິຕຽມມານະ ເຈົ້າກໍບາງຄົນກໍ graduation ເນາະ graduation ກໍມາຖ່າຍຮູບ ເພີດີ graduation. Oh, graduation. Okay. Not the wedding, huh? No wedding, right? That, okay. graduation ຢາ ຄົນ Hispanic ເນາະ. ບາງຄົນກໍຍັງບໍ່ເຂົ້າໃຈພາສາອັງກິດເນາະ ຄົນ Hispanic. ກະລູກເຕົ້າເຂົາເຈົ້າຈົບໂຮງຮຽນ ເຂົາເຈົ້າກໍພາມາຖ່າຍຮູບເປັນທີ່ລະລຶກເນາະ. ເພາະວ່າຄົນເຂົາເຈົ້າຈະເປັນຊັ້ນ ຖ້າວ່າມີ ເຂົາເຈົ້າກໍຊິບໍ່ຖ່າຍຢູ່ເຮືອນດອກ ເຂົາເຈົ້າໄປຊອກຖ່າຍບົນສວນສາທາລະນະເນາະ. ອັນນີ້ກໍດອກນີ້ກໍມາແຕ່ລາວນະພີ່ນ້ອງເນາະ. ດອກນີ້ມາແຕ່ລາວເດ້ West Indian Lantana ຢາ ອັນນີ້ດອກມາແຕ່ລາວ. ເຂົາເຈົ້າວ່າອິນດຽນເນາະ ກໍອິນດຽນກໍມາແຕ່ເອເຊຍຫັ້ນລະ. ກໍຫຼາຍໆ ຫຼາຍດອກໄມ້. ບາງເທື່ອກໍຊິຍ່າງບໍ່ອ້ອມປານໃດເນາະ ເພາະວ່າມັນກໍມີຫຼາຍຮ່ອມເນາະ ຫຼາຍຮ່ອມ. ແຕ່ວ່າຜູ້ໃດມັກ exercise ເດີ ມາເນາະ ມາຍ່າງ ໃສ່ຊຸດ exercise ມາເລີຍ. ເອົາຊຸດມາອີກເນາະ ເພາະວ່າເອົາເສື້ອຍືດມາຕື່ມ ເພາະວ່າຍ່າງນີ້ກະເຫື່ອອອກແລ້ວເນາະ. ດອກນີ້ສ່ວນຫຼາຍມາແຕ່ເອເຊຍ ຂ້າພະເຈົ້າຮັບປະກັນເນາະ ຮັບປະກັນໄດ້ນະ. ຕົວນີ້ Mexican fan palm ດຽວ ຕົ້ນພາມຕົວນີ້ຂອງ Mexican ເນາະ ຕົ້ນພາມນີ້ມາຂອງ Mexican ກໍງາມດີເນາະ. ເພາະວ່າພືດສານີ້ນະ ຈະມາທົ່ວທຸກມຸມໂລກນະຄັບ ເຂົາຈະມາປູກທີ່ນີ້ນະ. ອັນນີ້ກໍເປັນອັນນ່າ ໄມ້ໄຜ່ເນາະ bamboo tree, seem like from Japan. Yeah, it is from Japan. But the palm trees, some from Asian, some from Mexico. Yeah, something like that. ຄິດວ່າເຈົ້າຂອງລະພີ່ນ້ອງເນາະ ຄິດວ່າເຈົ້າຂອງລະ 98 ປີ ເພິ່ນຍັງຕາຍເນາະ. ເພິ່ນໄດ້ມາສ້າງສວນຕົວນີ້ເນາະ ກໍເຄີຍເອີ້ນວ່າ Mercer Botanic Garden ເນາະ. ເຂົາເຈົ້າມີເລກພ້ອມນີ້ Story Lake Prehistory Garden ນະ ຍັງມີຕໍ່ໜ້າໄປພຸ້ນລະເນາະ ຍັງມີ ເພາະວ່າໜາວປີນີ້ໜາວແຮງຫຼາຍ ຢູ່ Houston ກໍໄດ້ ມີ storm ມີ storm ຫຼາຍໆຢ່າງເນາະ ກະໄດ້ເຮັດໃຫ້ກົກໄມ້ແຖວນີ້ກະຕາຍໄປ ຫັກໄປເນາະ ກໍປະມານນີ້. ເຂົາເຈົ້າກໍຊິມີ ຖ້າວ່າທ່ານຈະຂຶ້ນໄປ ຍ່າງຂຶ້ນໄປເທິງເນາະ ກໍໄດ້ ແລ້ວກໍຊິມີຕັ່ງນັ່ງຢູ່ເທິງຫັ້ນ ເປັນຄູ່ບ່າວຄູ່ສາວມານັ່ງຈູຈີກັນ. ຄິດຮອດຍາມເປັນໜຸ່ມຢູ່ເນາະ ປະມານນີ້. ກໍຊິຍ່າງໄປເບິ່ງນີ້ໜ້ອຍໜຶ່ງເນາະ ກໍມີທາງຍ່າງຂຶ້ນໄປ. ຕົວນັ້ນຊິເປັນເລກເດີພີ່ນ້ອງເດີ ຊິເປັນໜອງເນາະ. Yeah, over there is lake. Yeah, like a canal. Yeah. ຂຶ້ນມາເທິງກັນ. ເຂົາເຈົ້າກໍມີຕັ່ງນັ່ງທຸກໝ່ອງເນາະ. ກາດຮົ່ມລື່ນຄັບ. ຄົງໄມ້ຫຼາຍປີແລ້ວພີ່ນ້ອງເອີຍ ຫຼາຍປີແລ້ວ. ຂ້າພະເຈົ້າມັກດອກໄມ້ເດີພີ່ນ້ອງເດີ ເຖິງເປັນຜູ້ຊາຍເນາະ ເຖິງເປັນຜູ້ຊາຍ ຂ້າພະເຈົ້າກໍມັກດອກໄມ້ ເພາະວ່າຂ້າພະເຈົ້າເອງມັກທຳມະຊາດຢູ່ແລ້ວເນາະ. ກະດອກໄມ້ກໍເປັນສິ່ງໜຶ່ງທີ່ຂ້າພະເຈົ້າມັກເນາະ. ຄັບ ຜົມຊອບທຳມະຊາດ ແລະ ຜົມກໍຊອບດອກໄມ້ອີກນະຄັບ. ບາງຜູ້ຍິງນະ ໄມ່ຊອບດອກໄມ້ເລີຍ ໄມ່ແຕະຕ້ອງເລີຍນະ ເປັນຜູ້ຍິງນະ. ຜົມເຫັນມາແລ້ວນະ. ຂຶ້ນທາງໜຶ່ງ ລົງທາງໜຶ່ງເນາະ ໄປເລື້ອຍໆ. ກະສະຖານທີ່ທີ່ບໍ່ໄດ້ເສຍເງິນນ້ອງເນາະ. ທີນີ້ຢູ່ປະເທດລາວເຮົາກະ ເຂົາເຈົ້າກໍມີສວນດອກໄມ້ສ່ວນໂຕເນາະ ກະເຂົາເຈົ້າສ້າງຂຶ້ນມາ ແລ້ວເຂົາເຈົ້າກະປູກດອກໄມ້ເນາະ ເຈົ້າຂອງດິນມີດິນປູກດອກໄມ້ ແລ້ວໃຫ້ຄົນເຂົ້າໄປຊົມເນາະ ແລ້ວກະເກັບເງິນເນາະ. ກະປະມານນີ້. ກໍມີຟາວເຕັນນ້ອຍໆ ສຽງນ້ຳໄຫຼ. ອັນນີ້ກໍເກີດຂຶ້ນໃໝ່ອີກ ເພາະວ່າ 4 ປີຫຼັງຂ້າພະເຈົ້າບໍ່ເຫັນເນາະ ອັນນີ້ກໍເກີດຂຶ້ນໃໝ່ອີກ. ກໍເປັນສະຖານທີ່ກໍບໍ່ໃຫຍ່ເນາະ 14.5 ເອເກີເນາະ 14.5 ເອເກີ ກໍກວ້າງເຕີບເດ້ພີ່ນ້ອງເນາະ. ນີ້ In honor of Julia beloved husband Mongte Hom. Okay. Somebody donation this chair. Yeah. It's good thing to do. Yeah. The family, they do for the wife, husband, brother, sister. That's why they donation this chair for this garden. Yeah. ກໍມີຄົນບໍລິຈາກຄັບ ບໍລິຈາກເກົ້າອີ້ນະ ເພື່ອເປັນຂອງສາທາລະນະ ໃຫ້ຜູ້ຄົນໄດ້ພັກເຊົາ. Yeah. ເຂົາດູເພື່ອເປັນຜົວເປັນເມຍກັນນະ ເປັນພີ່ເປັນນ້ອງເປັນຍາດກັນ. Yeah. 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 ລົງໄປຈະເປັນໜອງພີ່ນ້ອງເນາະ ເປັນຄະແນວ ແຕ່ເນາະ ກໍຈະເປັນຮ່ອງ ຖ້າວ່ານ້ຳຫຼາຍໆ ກໍຊິໄຫຼລົງໄປຮ່ອງນີ້ເນາະ. ຊີ້ລະ ລະບົບເຂົາເຈົ້າກໍເຮັດໄດ້ດີເນາະ ແຕ່ລາງບ່ອນກໍງາມ ລາງບ່ອນກໍບໍ່ງາມ ເພາະວ່າກະຊາກຂອງຫຍ້າ ເພາະວ່າຮູສຕັນປີນີ້ໜາວຫຼາຍເນາະ. ຂ້າພະເຈົ້າກໍຍັງຢູ່ລາວພຸ້ນດອກ ແຕ່ຮູສຕັນໜາວຫຼາຍ ກໍເຮັດໃຫ້ຕົ້ນໝອກຕົ້ນໄມ້ຕາຍຫຼາຍເນາະ. ລາງດອກໄມ້ນີ້ກໍບໍ່ຕາຍເນາະ ປະມານນີ້. I'd rather do it with hiking boots. ແລ້ວກໍມາຍ່າງເນາະ. Some people, they come exercise here. Yeah. You see many car, right? But the people, they walk around. Yeah. ນີ້ກໍທາງລົງໄປເລກເນາະ ຢ່າ ແຕ່ວ່າກໍຊິບໍ່ລົງໄປດອກ ເພາະວ່າກໍລົງໄປກໍບໍ່ຮອດເລກເນາະ. ຈະເປັນຄະແນວຄັບຜົມ ເປັນຮ່ອງນ້ຳທີ່ສວຍ ແຕ່ຜົມຈະໄມ່ເດີນລົງໄປ ເພາະຄົນດຽວ ດຽວອັນຕະລາຍ ດຽວໄປລົ້ມລົງທີ່ນັ້ນ ໃຄຈະດູນະ. ນີ້ກໍງາມເນາະ ງາມດີ. ນີ້ເຂົາເຈົ້າກໍໃສ່ນ້ຳຕະຫຼອດເນາະ. ນີ້ Yeah, they water the plant by like this. Yeah. ກັນພີ່ນ້ອງ ວ່າຄັນເຮັດຄລິບສັ້ນເລີຍເນາະ ມັນກະກະເທີນ ຂ້າພະເຈົ້າກໍເລີຍເຮັດຄລິບດຽວຊະເນາະ ບາງທີຈະເປັນຄລິບຍາວໜ້ອຍໜຶ່ງ. ຖ້າວ່າໄປເຮັດຄລິບສັ້ນໆ ແລ້ວກະຕໍ່ເນື່ອງກັນກະຊິບໍ່ຄັກເນາະ ໃຫ້ທ່ານໄດ້ເຫັນໝົດເລີຍ ກະອົດສາເບິ່ງເອົາເນາະ ກະຂ້າມໆໄປແດ່ກໍໄດ້. ເດ້ Help Texas Nature Bee ເຂົາເຈົ້າມີ bee ອີກເດີແຖວນີ້ພີ່ນ້ອງເດີ ມີເຜິ້ງເນາະ Help Texas Native Bee ເຂົາຈະມີໂຕເຜິ້ງດ້ວຍນະ ແຕ່ກໍລະວັງເອົາ ເຂົາໄມ່ປ່ອຍຫຼອກ. ແຖວນີ້ງາມພີ່ນ້ອງເນາະ ແຖວນີ້ງາມດີ. ສ່ວນຫຼາຍກໍເປັນ roses ແຖວນີ້ເນາະ The Heading Garden. This garden is dedicated to those who help our community. ໂອເຄ ເຂົາຈະເຮັດເພື່ອຄົນທີ່ວ່າຊ່ອຍ community ເນາະ ຊ່ອຍສາທາລະນະ ຊ່ອຍບ້ານຊ່ອຍເມືອງລະ ເພື່ອເປັນສັນຍະລັກໃຫ້ເຂົາເຈົ້າເນາະ ກໍປະມານນີ້. ວ່າດອກໄມ້ນີ້ກະພຸ້ນລະ ອີກຈັກໜ້ອຍຈັ່ງຊິງາມຫຼາຍເນາະ. ດຽວນີ້ເພິ່ນກຳລັງເລີ່ມປູກ ເພາະວ່າຂ້າພະເຈົ້າຫຼຽວໄປ ເຂົາເຈົ້າກຳລັງເລີ່ມປູກ. Maybe two more months, this over here will be beautiful, yeah, because some is die on winter time. Yeah, because Houston, you know, they got a big storm. Yeah, so many times. That's why the nature disaster, you know, kill, destroy some nature, like a tree, like anything. Yeah. ເທື່ອເຂົາເຈົ້າກໍມາເນາະ ເວລາແຕ່ງງານ ເຂົາເຈົ້າກໍມາຖ່າຍຮູບຢູ່ນີ້ເນາະ ເຂົາເຈົ້າຊິມາຖ່າຍຮູບຢູ່ນີ້. ນີ້ກໍຊິເປັນແບບນ້ຳພຸ ແຕ່ວ່າເຂົາເຈົ້າບໍ່ໄດ້ເປີດແຮງເນາະ like a fountain here, yeah. All right, let's go around. Boxwood. ໂອ້ ກໍສົມຊື່ນະຄົນເນາະ boxwood. ຕົ້ນໄມ້ຄືເປັນ box ຫຼືວ່າກະລຽນກັນໄປເນາະ ງາມ ກະເຮັດອ້ອມບ້ານກໍໄດ້ເນາະ. ເຂົາເຈົ້າເອົາກົກໄມ້ນີ້ໄປອ້ອມບ້ານ. ອັນນີ້ຊິມາແຕ່ອັນນ່າ ສ່ວນຫຼາຍຊິເປັນຂອງຍີ່ປຸ່ນເນາະ. ຢ່າ ຂ້າພະເຈົ້າເຫັນຊື່ແລ້ວ ແມ່ນເນາະ. ປະມານນີ້. ໂອ້ ເຫື່ອກໍອອກຫຼາຍເຕີບລະ ເພາະແດດ ແດດມື້ນີ້ ເຂົາເຈົ້າກໍກຳລັງເລີ່ມປູກໃໝ່ເນາະ ເພາະວ່າດອກໄມ້ກໍຕາຍໄປຫຼາຍເນາະ ກຳລັງມີຄົນ ຂ້າພະເຈົ້າກໍປູກຢູ່ເຮືອນດອກນີ້ເນາະ. ອັນນີ້ດອກນີ້ມັກແດດ ແຕ່ວ່າຂາດນ້ຳບໍ່ໄດ້ ດອກນີ້ນະ ຂາດນ້ຳບໍ່ໄດ້ ຂາດນ້ຳແລ້ວຕາຍໂລດນີ້ ດອກນີ້. ຂ້າພະເຈົ້າກໍມີສອງກົກຢູ່ບ້ານເນາະ ເພິ່ນກໍລອດມາເດ້ ເຖິງວ່າຊິຍາມໜາວ ເພິ່ນກໍລອດມາ ກົກໄມ້ນີ້ນະເນາະ. ນີ້ກໍຂ້າພະເຈົ້າເຄີຍມາຖ່າຍຮູບ 4 ປີຫຼັງ ຮູບຍັງເຫຼືອຢູ່ເນາະ. Endangered species. ສຽງນ້ຳເນາະ ເປັນໜອງນ້ອຍໆ ສຽງນ້ຳ. ຄືລະ ຂ້າພະເຈົ້າມັກມາຍ່າງຫຼິ້ນເນາະ ຍາມຢູ່ຜູ້ດຽວ ຫຼືວ່າສ່ວນຫຼາຍກໍມາຜູ້ດຽວຫັ້ນລະ ເພາະວ່າຢູ່ເຮືອນກໍຢູ່ຜູ້ດຽວເດ້ເນາະ. ລູກເຕົ້າກໍຢູ່ພໍໃຜພໍມັນແລ້ວ ກໍເລີຍຢາກຢູ່ເຮືອນຜູ້ດຽວເນາະ ກໍປະມານນີ້. ຄລິບນີ້ກໍຂ້າພະເຈົ້າຂໍອະນຸຍາດເຮັດຍາວເລີຍເດີພີ່ນ້ອງເດີ ເພາະວ່າຖ້າຊິຕັດຕອນມັນກໍຂາດວັກຂາດຕອນເນາະ ຂາດວັກຂາດຕອນ. ນີ້ກໍເປັນດອກໄມ້ກຳລັງປູກໃໝ່ ເນີ້ຍ ປະມານ 2 ເດືອນນະ ທີ່ນີ້ຈະສວຍມາກ ເພາະເຂົາເພິ່ງປູກດອກໄມ້ອະ ເພາະ 5 ເດືອນທີ່ແລ້ວນະ storm ມາກທີ່ Houston Texas ນະ ມີ storm ເຍອະ ໜັກໜ່ວງນະ ທຳລາຍກົກໄມ້ ທຳລາຍທຸກຢ່າງເລີຍນະ. ເປັນບ່ອນຍ່າງຫຼິ້ນພີ່ນ້ອງເອີຍເນາະ ກະມີຮົ່ມໄມ້ໄປນຳ ສຽງນົກສຽງກາເນາະ ທ່ານຈະໄດ້ສຽງນົກເນາະ ທຳມະຊາດດີ. ສະນັ້ນລະ ຂ້າພະເຈົ້າມັກທຳມະຊາດ. ນີ້ ອັນນີ້ກົກໄມ້ຫາກໍປູກເນາະ. They just plant this flowers. Yeah. Like I said, 3 more months will be nice. Yeah. Gosson. Cuidado. Okay. Snake. Okay. ລະວັງງູພີ່ນ້ອງເນາະ ເບິ່ງງູແດ່. Cuidado ນີ້ແປວ່າພາສາ Mexican ຫຼືພາສາ Hispanic ເນາະ ລະວັງງູເພິ່ນວ່າເນາະ. ກໍບໍ່ມີດອກ ທາງໃນນີ້ກໍຊິຢູ່ສວນນອກພຸ້ນລະ ເຂົາເຈົ້າກໍເຕືອນເນາະ ທຳມະດາກໍມີ ກໍຊິມີລະເນາະ. Like I said, you don't have to pay for anything. You get in here. Yeah. ກໍບໍ່ໄດ້ເສຍເງິນອະໄລດອກຄັບ. ອັນນີ້ກໍຕົ້ນໝາກອຶນ້ອຍເນາະພີ່ນ້ອງເນາະ pumpkin ກໍຕາຍໄປກໍມີເນາະ. ເລັກນີ້ຂ້າພະເຈົ້າໄປຖາມໄປຊື້ ກະບໍ່ຫຼຸດ 100 ໂດລາລະດຽວນີ້ນະ. ຕາໜ່າງເຫຼັກສຳລັບປູກດອກໄມ້ເນາະ ກະ 100 ໂດລາລະ. ຂ້າພະເຈົ້າກະບໍ່ໄດ້ຊື້ດອກ ເພາະວ່າກະແພງສຳລັບຂ້າພະເຈົ້າ. ຂ້າພະເຈົ້າບໍ່ມັກຊື້ຂອງແພງເນາະ. ວ່າເຄື່ອງຂອງຊຸມນີ້ກະແພງຫຼາຍເນາະ ກະແພງຫຼາຍ. Big chair. ພໍ່ເລັກຖ່າຍຮູບກັບຕັ່ງຍັກນີ້ກໍສະບາຍເນາະ. Guy and chair. Yeah. ກໍປະມານນີ້. ທ່ານສາມາດຍ່າງໄປທາງນອກພຸ້ນກໍໄດ້ ຖ້າວ່າທ່ານຢາກໄປຍ່າງຫຼິ້ນເນາະ. ຍ່າງໄປທາງນອກພຸ້ນກໍໄດ້ ບໍ່ເປັນຫຍັງ. ອັນນີ້ກໍມີບ່ອນນັ່ງ ບ່ອນນັ່ງຫຼິ້ນ. ນີ້ທ່ານຊິຍ່າງໄປພີ້ກໍໄດ້ເນາະ. ຫຼືວ່າທ່ານຊິຍ່າງອ້ອມໄປເປັນບ່ອນປິກນິກເນາະ ກໍມີ ກໍເດີນໄປພຸ້ນເລີຍເນາະ. ແຕ່ວ່າສຳລັບຂ້າພະເຈົ້າກໍຊິບໍ່ຮອດດອກ ເພາະວ່າຄລິບນີ້ກໍຊິຮອດ 50 ນາທີແລ້ວ ດຽວໄປກໍຊິແມ່ນເນາະ. ເຂົາເຈົ້າກໍມີປ້າຍບອກ Los Angeles, New York City, Paris, Mexico City, Austin, Antarctica, London, Moscow. Funny. They make the sign for ອັນນີ້ກໍເປັນສວນ ສວນດອກໄມ້ໃຫຍ່. Wow, I never walk here, even 4 years ago. Yeah. Wow. There, the bee stay clear. Yeah, that's bee area. ບ່ອນເຜິ້ງຢູ່ນະຄັບ. Yeah. ນະ ຈະຫຼຽວໄປຈະເຫັນເຜິ້ງ. ເຂົາບອກ stay clear ໄມ່ໃຫ້ເຂົ້າໄປໃກ້ນະ. ຈະເປັນຮັງເຜິ້ງພີ່ນ້ອງເດີ ເປັນຕົ້ນເຜິ້ງ. Yeah. ເຂົາເຈົ້າບໍ່ໃຫ້ເຂົ້າໄປໃກ້ເນາະ stay clear. ເຫັນບໍ່ພີ່ນ້ອງເນາະ ກໍເປັນສວນ ສວນດອກໄມ້. ກວ້າງພີ່ນ້ອງ ຂ້າພະເຈົ້າບໍ່ເຄີຍຍ່າງຮອດເທື່ອ ບັງເອີນກໍມາຍ່າງພີ້ຊະເນາະ. Okay, now I know. I never walk far. I never walk this way. Yeah. Okay. Wow. ອອກກຳລັງກາຍໄປດ້ວຍຄັບ. Yeah. ກວ້າງ ກວ້າງ ພີ່ນ້ອງ ກວ້າງຫຼາຍ 14.5 ເອເກີເນາະ. 14.5 acre. Yeah. ກະແຖວນີ້ຊິເປັນຄູ ເພາະວ່າເປັນຄູນ້ຳພີ່ນ້ອງເດີ ເຂົາເຈົ້າມີໜອງຢູ່ນີ້ເນາະ. ຂ້າພະເຈົ້າກໍບໍ່ໄດ້ໃສ່ໝວກຊະມື້ນີ້ ດຳອີກແລ້ວ. ໄປຢູ່ລາວກີ້ 5-6 ເດືອນກໍດຳເຕີບແລ້ວ ກັບມາກໍຍັງບໍ່ຂາວເທື່ອເນາະ. ອັນນີ້ກໍຊິເປັນ lake ນີ້ yeah ຈະເປັນໜອງຄັບ ເປັນ canal ນະ. ເຂົາຈະທຳຮ່ອງນີ້ ຮັກສານ້ຳ ແລ້ວກໍເອົານ້ຳມາປູກດອກໄມ້ນີ້ຄັບ yeah ມາຫົດດອກໄມ້ນະ. ແຕ່ຜົມຈະໄມ່ລົງໄປແລ້ວ ກໍເປັນໜອງເນາະ ເປັນໜອງນ້ຳ. ບາງສະຖານທີ່ກໍເໝືອນບ້ານເຮົານະ ນະ ກໍເໝືອນບ້ານເຮົານະ ກວ້າງຂວາງນະ ກວ້າງຂວາງ. ມາ ຜົມຈະໄມ່ຂໍເດີນໄປ ໄມ່ຮູ້ຈະຈຸດຈົບທີ່ໄໜນະ ແຕ່ຈະຂໍກັບນະ ເພາະວ່າຈະເກີນເວລາທີ່ YouTube ກຳນົດໃຫ້ແລ້ວ ເພາະວ່າຄລິບໜຶ່ງເຂົາໃຫ້ແຄ່ຊົ່ວໂມງໜຶ່ງນະ. ຢ່າງນັ້ນລະ ຜົມໄມ່ຢາກທຳ short clip ນະ ຕັດຕໍ່ອະໄລມັນກໍໃຫ້ຄຸນໄດ້ເຫັນໝົດເລີຍນະ ກໍອົດທົນດູເອົາ. Yeah. ຍັງມີ lake ນະຄັບ Story Lake yeah Proximity Loop ເຂົາມີ loop ອີກນະ ແລ້ວກະທາງຫຼັງມັນຈະເປັນທາງເຂົ້າທາງອອກ yeah ແຕ່ໄປທາງໜ້າກໍຈະເປັນ lake ຍັງກວ້າງຂວາງມາກ ກວ້າງຂວາງມາກນະ 14.5 ເອເກີນະນະ ກວ້າງຂວາງມາກ ໄປດູກັນໄປ. ໄດ້ມາແລ້ວໄປດູນະ. ດຽວຂໍດັບເນາະ ດັບໄວ້ນະ ດຽວເວລາໄມ່ພໍ. ເຫັນຜູ້ຍິງຄົນໜຶ່ງນະ ເຂົາກໍເດີນນະ ເຂົາກໍເດີນລ້ອມທີ່ນີ້ນະ. ຖ້າມີນ້ຳຄົງຈະງາມດີນະ ນີ້ຂາດນ້ຳໄປແລ້ວ. ວ້າວ ກໍເດີນໄປເລື້ອຍໆ. ຜົມໄມ່ເຄີຍເດີນມາໄກຢ່າງນີ້ນະ ມາຫຼາຍປີແລ້ວ ກໍໄມ່ເຄີຍເດີນມາທີ່ນີ້ເລີຍ. ວ້າວ ເຂົາເອີ້ນຫຼຸບນະ ເປັນຫຼຸບ. Yeah, East Lake. They call Stoley Lake. Yeah, right there. Stoley Lake, named for the Joe and Ed Stoley to honor their support for the natural environment and the program of Harris County. Placid Falls, November 19, 2009. Okay, long time ago. Yeah. ເຂົາເຈົ້າສ້າງເພື່ອສອງຜົວເມຍນີ້ເນາະ. Yeah. ກໍປະມານນີ້ ກໍເປັນ lake ທີ່ງາມ. ນີ້ມາຮອດມາເຖິງແລ້ວ. They call Stoley Lake. Yeah. And loop too. Is loop over here. Nice. Oh, they have the turtle too. Yeah. They have the turtle too. ທຳມະຊາດດີ. Yeah, they have a lot of turtle. ໂຕເຕົ່າຫຼາຍພີ່ນ້ອງ ໂຕເຕົ່າກໍຫຼາຍ. ນີ້ແຫຼະທຳມະຊາດ. ໂຕເຕົ່າໝົດນະ. ສວຍງາມມາກໆ. ກໍຊິມີຜັກຕົບນ້ອຍໆເນາະ ມີຜັກຕົບນ້ອຍໆ. ກໍພະນັກງານເຈົ້າກໍສີດຢາ ສີດຢາຂ້າແມງໄມ້. Yeah, they kill some insect there. Yeah. ນີ້ລະການບົວລະບັດເຂົາເຈົ້ານະ. Wow, too many turtle here. Lake and loop. Yeah, you can walk around here. ຈະເດີນຈະຍ່າງໄປກໍໄດ້ພີ່ນ້ອງເນາະ ຍ່າງອ້ອມນີ້ ອອກກຳລັງກາຍ ອອກກຳລັງກາຍ. ມັນກວ້າງຫຼາຍເນາະ ມັນກວ້າງຫຼາຍ. ຖ້າທ່ານມີງຽບເຫງົາຫຍັງກໍມາເນາະ ມາຍ່າງຫຼິ້ນ. Good for everybody. Yeah. They have some pavilion too. ເຂົາເຈົ້າກໍມີຕູບໃຫ້ເນາະ ຈັ່ງວ່າທ່ານບໍ່ຢາກໄປນັ່ງກົກໄມ້ ເຂົາເຈົ້າກໍມີຕູບຢູ່ພຸ້ນໃຫ້. ບໍ່ຢາກນັ່ງກ້ອງກົກໄມ້ເນາະ ເຂົາເຈົ້າກໍມີຕູບໃຫ້. ໂອເຄ ສວຍດີ. ທ່ານສາມາດຍ່າງມາທາງກາງກໍໄດ້ເນາະ ເຂົາເຈົ້າກໍມີບ່ອນຍ່າງ ມາຖ່າຍຮູບຢູ່ກາງຫັ້ນເນາະ. ເຫັນບໍ່ ທ່ານໄດ້ຍິນສຽງລົມເນາະ. Yeah, you hear the wind, yeah, the wind of change. Yeah, ສຽງລົມພັດກົກໄມ້ ທຳມະຊາດດີ. Sorry for this clip. It's long clip, okay? Cannot make the short clip because I want you to see all around here at the one clip. Yeah. ທ່ານກິນຕົວເຕົ່າເນາະ. ເຕົ່າກໍຢູ່ຫັ້ນ ຕົວເຕົ່າ. See the turtle? Wow, look at that. ຕົວເຕົ່າຢູ່ຂອນໄມ້. Yeah. ໜ້າຮັກຈິງໆ. ໜ້າຮັກມາກ. ນີ້ເຂົາຮຽກທຳມະຊາດນະ. ຜົມຊອບທຳມະຊາດ. ບາງທີເຂົາເພິ່ງເປີດເລກເນີ້ຍ ເມື່ອກ່ອນຜົມຈະໄມ່ເຫັນປ້າຍນະ ຈະໄມ່ເຫັນປ້າຍເລີຍ ເໝືອນເຂົາຈະບູລະນະໃໝ່ນະ. ແຕ່ປີນີ້ຜົມມາ ເຂົາມີປ້າຍຮຽບຮ້ອຍແລ້ວນະ. ນະ ຜົມຈະຂໍເດີນອອກໄປນະຄັບ. ກໍຍັງມີທີ່ໃຫ້ຊົມ ກໍຈະ make complete ໄປເລີຍນະ. ນີ້ກໍ Japanese style. Yeah. ຂໍເດີນອອກໄປຂ້າງນອກອະ ກໍມີສະຖານທີ່ທີ່ຜົມເຫັນ ຫຼຽວເຫັນອະໄລນະ ສວນດອກໄມ້ອີກອະນະ. ຍັງກວ້າງມາກຄັບຜົມ ໄມ່ສາມາດເດີນຮອບໄດ້ເລີຍນະ. ວັນໜ້າຜົມຈະມາເລີ່ມຈຸດນີ້ ຈະໄປເດີນດູຮອບໆ ໃຫ້ອາກາດເຢັນລົງ ໃຫ້ອາກາດເຢັນລົງນະ. ຈະມາຂໍເດີນຫຼິ້ນທີ່ນີ້ ນູ້ນ ຫຼຽວໄປພຸ້ນຍັງກວ້າງມາກນະ. ຜົມກໍແຄ່ເອົາເສື້ອມາຕົວດຽວ ດຽວນີ້ເສື້ອກໍປຽກໝົດແລ້ວນະ ປຽກໝົດແລ້ວ. ໂອ້ ຍັງກວ້າງມາກ ຍັງກວ້າງມາກໆ. ຫຼຽວໄປນູ້ນກໍຍັງເຍີະມາກ. ຜົມເຫັນນີ້ entrance exit ດຽວຜົມຈະອອກໄປລະ ຈະອອກໄປລະນະ. ດອກອະໄລເອີຍ? ໃຄຮູ້ໄໝ? ນັ້ນກໍຈະເປັນສວນດອກໄມ້ນະ ແບບທີ່ວ່າເຂົາໄມ່ໄດ້ດັດແປງອະໄລນະ. ຕົວເຕົ່າອະໄລມາຢູ່ທີ່ນີ້? ກໍເດີນອອກມາແລ້ວນະ ກໍອອກມາແລ້ວພີ່ນ້ອງເນາະ ກໍເລິກເຕີບ. ກໍແຖວນີ້ກໍຊິເປັນ ເຂົາເຈົ້າກໍຊິປູກກົກໄມ້ຫຼາຍຄືກັນ ດອກໄມ້ເນາະ ກໍເປັນທີ່ສວຍງາມ. ຄືເວົ້າລະ ເພິ່ນກໍຫາກໍເລີ່ມປູກ ຫາກໍເລີ່ມປູກ ເພາະວ່າເບື້ອງນີ້ກໍແມ່ນຍັງເລີ່ມປູກຢູ່ເນາະ ກໍປະມານນີ້. ບາງເສັ້ນກໍດອກສີມ່ວງນີ້ ຂ້າພະເຈົ້າເຄີຍປູກເນາະ ເພາະວ່າປີກາຍປີຂ້າພະເຈົ້າປູກຫັ້ນ ລາຄາບໍ່ແພງ ກໍໝ່ອງຕົ້ນລະໂດລາເນາະ. ດຽວນີ້ບໍ່ໄດ້ແລ້ວ 10 ໂດລານີ້ກໍບໍ່ໄດ້ລະກົກໜຶ່ງນະ ດຽວນີ້ເນາະ. ກົກສີມ່ວງນີ້ ດອກນ້ອຍໆ ທົນຫຼາຍ ແລ້ວກໍມັກແດດເນາະ ມັກແດດ ທົນທານດີ. ກໍເປັນຄລິບຍາວໄປເລີຍ ຄືເວົ້າຫັ້ນລະເນາະ ເປັນຄລິບຍາວໄປເລີຍ. ຂ້າພະເຈົ້າມາ 4 ປີຫຼັງນີ້ ດອກໄມ້ແຖວນີ້ງາມຫຼາຍ ເພາະວ່າຈະເປັນລະດູທີ່ວ່າອີກ 2 ເດືອນເນາະ ອີກ 2-3 ເດືອນນີ້ງາມຫຼາຍ ດອກໄມ້ແຖວນີ້. ກໍຄືເວົ້າລະ ເພາະວ່າສະຕອມເນາະ ສະຕອມໜາວຫຼາຍປີນີ້. ດອກໄມ້ເພິ່ນກໍຫາກໍມາໃສ່. ທ່ານສາມາດເຫັນໄດ້ນີ້ນະ ອັນນີ້ຍັງບໍ່ໄດ້ລົງດິນເທື່ອເນາະ ເພິ່ນກໍມີແຜນຊິເອົາລົງດິນຢູ່ນີ້ນະ. ດູດອກໄມ້ ດອກໄມ້ນີ້ກຳລັງ ໄມ່ໄດ້ເອົາລົງດິນ ດຽວເຂົາຈະເອົາລົງດິນນະ. ດຽວນີ້ຍັງຢູ່ໃນເຕົ້າຢູ່ນະ ກໍເໝືອນທີ່ຜົມພູດນັ້ນແຫຼະນະ. ຄັບຜົມ ກໍປະມານນີ້ນະ ກໍພໍດີເຖິງເວລານະ ກໍເຖິງເວລາແລ້ວ ກໍຂອບຄຸນທີ່ເຂົ້າມາຊົມນະຄັບ ກໍຢ່າລືມກົດໄລ ໃຫ້ຄຳເຫັນນະ ກົດຕິດຕາມ ແລະ ກົດກະດິ່ງ ທັງເພື່ອນເກົ່າ ແລະ ເພື່ອນໃໝ່ນະ. ຂອບຄຸນມາກໆ ສຳລັບ FC ຊາວໄທນະ ທີ່ຕິດຕາມຜົມເຍອະເລີຍ ໄລຍະນີ້ນະ. ຂອບຄຸນທຸກຄົນນະ ຂອບຄຸນ FC ທາງປະເທດໄທດ້ວຍນະຄັບ ກໍ FC ທົ່ວໂລກ ແຕ່ດຽວນີ້ FC ທາງປະເທດໄທຈະເຍອະນະ. ຜົມກໍມີ FC ທົ່ວໂລກນັ້ນແຫຼະ ຈະເປັນຄົນທຸກຊາດເລີຍນະ ແຕ່ສ່ວນມາກແລ້ວໄລຍະນີ້ຈະເປັນມາຈາກໄທນະ ເພາະຜົມ make a connect ກັບເຂົານະ ປະມານນີ້. Okay, then just about the time, may I close the clip. Thank for watching, but don't forget to like, comment and subscribe, please. Yeah, this, we are beginning from here. Now the end over here. Yeah. ກໍຂໍຂອບໃຈເນາະ ທີ່ທ່ານເຂົ້າມາຊົມ. ກໍຢ່າລືມກົດໄລໃຫ້ຄວາມເຫັນ ກົດຕິດຕາມ ແລະ ກົດກະດິ່ງນຳເດີພີ່ນ້ອງເດີ. ກໍຂ້າພະເຈົ້າກໍເລີ່ມຕົ້ນຈາກນີ້ເນາະ ກໍຊິອອກຈາກນີ້ໄປເນາະ ກໍປະມານນີ້. ນີ້ເຂົາເຈົ້າກຳລັງເອົາອັນນ່າ ກຳລັງ water ດອກໄມ້ເນາະ ຫຼືວ່າເອົານ້ຳດອກໄມ້. Hello. ປະມານນີ້. Okay, see you next clip. ພົບກັນຄລິບໜ້າພີ່ນ້ອງເນາະ. ເອົາ ພົບກັນຄລິບໜ້າຄັບຜົມ. ບາຍບາຍ.